ପ୍ରଥମେ ପ୍ରମଥେଶକୁ ଆହ୍ୱାନ କରୁଛି। ସେ ଆଜିର ଟପିକ ଯେଉଁ ରହିଛି ଶ୍ରୀ ଠାକୁରଙ୍କର ଦିବ୍ୟ ଜନ୍ମ ବୃତ୍ତାନ୍ତ ଓ ଜୀବନୀ, ତା ଉପରେ ସେ କିଛି ଆଲୋଚନା ରଖିବ। ଜୟ ଗୁରୁ, ଜୟ ଗୁରୁ ମା, ଜୟ ଗୁରୁ। ଫୋଟଲରେ ଓଇ ସତ୍ୟ ତପନ ଅନ୍ଧାରେର ପୁଞ୍ଜ ନାସି ବାଚଲ ଦୟାଲ ବିଶ୍ୱନାଥେର ଶାଶ୍ୱତ ମଧୁର ବାସି ସିଓରି ଓଠେ ସପ୍ତ ଭୁବନ ଅମୃତ ତାର ଦୀପ୍ତ ସୁରେ ଆଂଛେ ପ୍ରଭୁ ବଂଶୀ ନା ଦେ ଆର ତ ଆମି ନଈରେ ଦୂରେ କାନ୍ଦି ସ୍ନେହାର ଶଙ୍କା କିସେର ଆର ତ କେରେ ଦୁଃଖେ ଭୋଗେ ଧର୍ମ ସଂସ୍ଥା ପନାର୍ଥାୟୁ ସମ୍ଭବ ଆମି ଯୁଗେ ଯୁଗେ ଧର୍ମ ସଂସ୍ଥା ପନାର୍ଥାୟୁ ଧର୍ମ ସଂସ୍ଥା ପନାର୍ଥାୟୁ ସମ୍ଭବ ଆମି ଯୁଗେ ଯୁଗେ। ଆଜିର ଏଇ ଅନଲାଇନ ସତ୍ସଙ୍ଗରେ ସର୍ବପ୍ରଥମେ ମୁଁ ପରମ ପ୍ରେମ ଶ୍ରୀ ଠାକୁର ଅନୁକୂଳ ଚନ୍ଦ୍ରଙ୍କର ପାଦ ପଦ୍ମରେ ମୋର ଅନନ୍ତ କୋଟି ପ୍ରଣାମ ଜଣାଏ। ଏହି ସତ୍ସଙ୍ଗର ଅଧ୍ୟକ୍ଷ ମହୋଦୟ ଶ୍ରୀଯୁକ୍ତ ବିଦ୍ୟୁତ ରଞ୍ଜନ ଚକ୍ରବର୍ତ୍ତୀଙ୍କ ଶ୍ରୀ ଚରଣରେ ମୋର ଭୂମିଷ୍ଠ ପ୍ରଣାମ ଜଣାଏ। ଏହି ସତ୍ସଙ୍ଗର ପରିଚାଳିକା ମହୋଦୟ ଗୁରୁମାଙ୍କୁ ମୋର ଜୟଗୁରୁ ଏବଂ ଅନ୍ୟାନ୍ୟ ସମସ୍ତ ଗୁରୁ ଭାଇ ଓ ଗୁରୁମା ଯୋଉମାନେ କି ବହୁ ଦୂରରୁ ରହି ଶୁଣୁଛନ୍ତି ବା ଅନେକ ଦୂରରୁ ରହି ଶୁଣୁଛନ୍ତି ସେମାନଙ୍କୁ ସମସ୍ତଙ୍କୁ ମୋର ଜୟଗୁରୁ ପ୍ରଣାମ ଜଣାଏ। ଆଜିକାର ବିଷୟବସ୍ତୁ ହଉଛି ଶ୍ରୀ ଶ୍ରୀ ଠାକୁରଙ୍କର ଦିବ୍ୟ ଜନ୍ମ ବୃତ୍ତାନ୍ତ ଏବଂ ଜୀବନୀ। ଶ୍ରୀ ଶ୍ରୀ ଠାକୁରଙ୍କର ପିତା ହେଲେ ପିତା ଶିବଚନ୍ଦ୍ର ଚକ୍ରବର୍ତ୍ତୀ ଏବଂ ମାତା ହେଲେ ମାତା ମନମୋହିନୀ ଦେବୀ। ମାତା ମନମୋହିନୀ ଦେବୀ ହେଉଛନ୍ତି ଜଣେ ଧର୍ମପରାୟଣା, ଅତି ନିଷ୍ଠାବାନ, ଭକ୍ତିପରାୟଣା, ନିରାଡମ୍ବର, ବୁଦ୍ଧିମତୀ ମା, ବୁଦ୍ଧିମତୀ ମା ଥିଲେ। ମାତା ମନମୋହିନୀ ଦେବୀଙ୍କର ମାଙ୍କର ନାଁ ହେଉଛି କୃଷ୍ଣ ସୁନ୍ଦରୀ ଦେବୀ ଏବଂ କୃଷ୍ଣ ସୁନ୍ଦରୀ ଦେବୀଙ୍କର ମାଙ୍କର ନାଁ ହେଉଛି କୃପାମୟୀ ଦେବୀ। କୃପାମୟୀ ଦେବୀ ଜାଗ, ଯଜ୍ଞ, ପୂଜା, ପଟଳ କିଛି ବି ବୁଝୁନଥିଲେ। ହରି ନାମେବ ହି କେବଳମ୍, ଅର୍ଥାତ ସଦାବେଳେ 24 ଘଣ୍ଟା ଶୟନେ ସପନେ ଅବା ଜାଗରଣେ ସଦାବେଳେ ହରିବୋଲ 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 ବୋଲି ପାର କରୁଥିଲେ। ଦୈନନ୍ଦିନ ଜୀବନରେ ସାଂସାରିକ କାର୍ଯ୍ୟକ୍ରମରେ ରତ ଥିଲେ ମଧ୍ୟ ଏହା ହିଁ ଥିଲା ତାଙ୍କର ଜପ। ସେ ସଦାବେଳେ ହରିବୋଲ ହରିବୋଲ ବୋଲି କହୁଥିଲେ। ତାଙ୍କର ହୃଦୟ କନ୍ଦରରୁ, ତାଙ୍କର ଇନ୍ଦ୍ରିୟ ଜଗତରୁ ବା ତାଙ୍କର ମନରୁ ସଦାବେଳେ ସେ ଗୋଟିଏ ଧ୍ୱନି ବାହାରି ଆସୁଥିଲା, ହରିବୋଲ ହରିବୋଲ ହରିବୋଲ। ତାଙ୍କର ସେ ଯେମିତି ହରିଙ୍କ ସହିତ ସଦାବେଳେ ସଂଯୁକ୍ତ ବା ଏଟାଚ୍ ହେଇକି ରହିଥିଲେ ଏବଂ ତାଙ୍କର ମାନସ ପଟରେ ଯେମିତି ହରି ସଦା ସର୍ବଦା ବିଦ୍ୟମାନ ଥିଲେ ବା ବିରାଜମାନ ଥିଲେ। ଏଇଥିରୁ ଜଣାପଡେ ଯେ ସେ କେତେ ଧର୍ମ ପରାୟଣା ଓ ନିଷ୍ଠାବାନ ମା ଥିଲେ। ହେଲେ କୃପାମୟୀ ଦେବୀଙ୍କର ଗୋଟେ ବା ଦୁଇଟି ଘଟଣା ନ କହିଲେ ତାଙ୍କର ହରିଭକ୍ତି ସମ୍ପର୍କରେ କିଛି ଜଣାପଡେ ନାହିଁ। ଦିନେ କୃପାମୟୀ ଦେବୀଙ୍କର ଘରେ ପିଇବା ପାଇଁ କିଛି ପାଣି ନଥିଲା। ସେ କାହାରି ହାତରୁ ପାଣି ଗ୍ରହଣ କରୁନଥିଲେ କି ଖାଦ୍ୟ ବି ମଧ୍ୟ ଗ୍ରହଣ କରୁନଥିଲେ। ତାର କାରଣଟା କଣ? କଣ କାହାରି ହାତରୁ ପାଣି ପିଇଦେଲେ ଶୋଷ ମେଣ୍ଟୁ ନଥିଲା? କଣ କାହାରି ହାତରୁ ଖାଦ୍ୟ ଖାଇଦେଲେ ଭୋକ ମିଟୁ ନଥିଲା? ନା ନା, ସେ କଥା ନୁହେଁ। ସେ ନିଷ୍ଠା ନଥିବା ବ୍ୟକ୍ତି ପାଖରୁ, ଚରିତ୍ର ନଥିବା ବ୍ୟକ୍ତି ପାଖରୁ, ଚରିତ୍ର ନ ମାଛ ମାଂସ ଖାଉଥିବା ବ୍ୟକ୍ତି ପାଖରୁ, ଦ୍ୱନ୍ଦ୍ୱବୃତ୍ତି ରଖୁଥିବା ବ୍ୟକ୍ତି ପାଖରୁ, ହିଂସୁକ ମନୋଭାବ ରଖୁଥିବା ବ୍ୟକ୍ତି ପାଖରୁ, ସର୍ବୋପରି ଚରିତ୍ରହୀନ, ନିଷ୍ଠାହୀନ ଏବଂ ଭକ୍ତି ନଥିବା ବା ଭକ୍ତିହୀନ ଲୋକ ପାଖରୁ ସେ ପାଣି କିମ୍ବା ଖାଦ୍ୟ କିଛି ବି ଗ୍ରହଣ କରୁନଥିଲେ। ସେ ତାଙ୍କ ନିଷ୍ଠାକୁ ଜାବୁଡି ଧରିଥିଲେ ନିଜ ପାଖରେ, ସେ ତାଙ୍କ ନିଷ୍ଠାକୁ ବଜେଇ ରଖିଥିଲେ। ଏଇଥିରୁ ଜଣାପଡେ ଯେ ସେ କେତେ ନିଷ୍ଠାବାନ ମା ଥିଲେ। ସେ ନିଜେ କଳସୀ ଧରି ଚାଲିଗଲେ କୂଅ ପାଖକୁ ପାଣି ଆଣିବା ପାଇଁ। ସେତେବେଳେ କୂଅରେ ପାଣି ନଥିଲା କି ଦୌଡି ବି ନଥିଲା, ପାଣି କେମିତି ଆଣିବେ? ଅନ୍ୟ ସାହି ପଡିଶାର ସବୁ ମା ମାନେ ଟିଚକାରି ତାଙ୍କୁ ଟିଚକାରି କରୁଥାନ୍ତି, ଥଟା ମଜା କରୁଥାନ୍ତି, ଟାହିଟା ପୁରା କରୁଥାନ୍ତି, ତାଙ୍କର ଅବର୍ତ୍ତମାନେ ତାଙ୍କୁ ଗାଳି ଦଉଥାନ୍ତି, ତାଙ୍କର ନିନ୍ଦା କରୁଥାନ୍ତି, ତାଙ୍କର ଚର୍ଚ୍ଚା କରୁଥାନ୍ତି। ହେଲେ ଏଥିରେ ସେ ବସିଭୂତ ହଉନଥିଲେ, ସେମାନଙ୍କୁ କିଛି ବି କହୁନଥିଲେ। ସେଇ ମା ମାନେ ତାଙ୍କୁ ଟିଟକାରି କରି କହିଲେ ଯେ ତୁ ତ ଭାରି ହରିଭକ୍ତ, ହରିକୁ କହ ଏଇ ଯୋଉ ଶୁଖିଲା ବାହୁଙ୍କା ଯୋଉ ପଡିଛି, ସେ ଶୁଖିଲା ବାହୁଙ୍କକୁ ଯା, ତାକୁ କଳସୀରେ ବାନ୍ଧିକି ସେରୁ ପାଣି କାଢି ଆଣ।
ହେଲେ କୃପା ମୁଇଁ ଦେବୀ ଏଥିରେ ବସିଭୂତ ହେଲେ ନାହିଁ, ସେମାନଙ୍କୁ କିଛି ଗୋଟେ ୱାର୍ଡ ବି କହିଲେନି, ସେ ନିଜେ ସେଇ କଦଳୀ ବାହୁଙ୍ଗାକୁ ନେଇକି କଳସିରେ ବାନ୍ଧିଦେଲେ ଏବଂ ସେଇ କଳସିଟାକୁ ନେଇକି କୁଅଁରେ ବୁଡ଼େଇଲେ ପାଣି କାଢିବା ପାଇଁ, ଏବଂ ସେ ତାଙ୍କର ହରିନାମ ତ ସଦାବେଳେ ଜପୁଥାନ୍ତି, ହରିବୋଲ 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 ତ ସେ ଜପି ଚାଲିଥାନ୍ତି, ତାଙ୍କର ହରି ସଦାବେଳେ ତାଙ୍କ ହୃଦୟରେ ହୃଦୟ କନ୍ଦରରେ ବିଦ୍ୟମାନ କରୁଥାନ୍ତି, ମାନସ ପଟରେ ବିଦ୍ୟମାନ କରୁଥାନ୍ତି, ସେ ତାଙ୍କର ତେଣୁ କିଛି ହେଲା ନାହିଁ। ସେ ସେଇ କୁଅଁରେ ଯେଉଁ ପାଣି କାଢିବା ପାଇଁ ଯୋଉ କଳସୀ ବୁଡ଼େଇଲେ ହେଲା ଆଶ୍ଚର୍ଯ୍ୟର କଥା, ଅବାକର କଥା, ସେଇ ଆପେ ଆପେ ମାନେ ସେଇ ଜଳପୂର୍ଣ୍ଣ କଳସୀ ଭର୍ତ୍ତି ସେଇ କଳସୀଟା ଆପେ ଆପେ ବାହାରକୁ ଚାଲି ଆସିଲା। ଅନ୍ୟ ମା ମାନେ ଆଶ୍ଚର୍ଯ୍ୟ ହେଇଗଲେ, ତଟସ୍ଥ ହେଇଗଲେ, ସ୍ତମ୍ଭୀଭୂତ ହେଇଗଲେ, ଚକିତ ହେଇଗଲେ, ଇଏ କି ସମ୍ଭବ, ଇଏ କଣ କୃପାମୟୀ ଦେବୀଙ୍କର କୃତିତ୍ୱ ନା ହରିଙ୍କର କୃତିତ୍ୱ, ଇଏ କଣ ସମ୍ଭବ। ଚାରିଆଡେ ତହଳ ପଡିଗଲା କୃପାମୟୀ ଦେବୀଙ୍କର ହରି ପ୍ରେମ ବା ହରିଭକ୍ତି। ସେଇଥିପାଇଁ ଠାକୁର ଗୋଟେ ବାଣୀ ଦେଲେ, ସପ୍ରଭୃତି ରତ ଥେକେ ଇଷ୍ଟ କର୍ମ ଲୟେ, ସେଇ ତ ଯୋଗୀ ସେଇ ତ ସନ୍ନ୍ୟାସୀ କାଲ ନତ ଯାର ଭୟ। ଠାକୁର ସତ୍ୟାନୁସରଣରେ କହିଲେ ସାଧୁ ସାଜ ନାହିଁ, ସାଧୁ ହେବାକୁ ଚେଷ୍ଟା କର, କୌଣସି ମହାପୁରୁଷଙ୍କ ସହିତ ତୁମର ନିଜର ତୁଳନା କର ନାହିଁ, କିନ୍ତୁ ସର୍ବଦା ତାଙ୍କର ଅନୁସରଣ କର। ଅନ୍ୟ ଚାରିଆଡେ ଅନ୍ୟ ମା ଚାରିଆଡେ ଚହଳ ପଡିଗଲା କୃପାମୟୀ ଦେବୀଙ୍କର ହରି ପ୍ରେମ ବା ହରିଭକ୍ତି। ସେଇ ଗାଁର ସମସ୍ତ ଲୋକ ତଟସ୍ଥ ହେଇଗଲେ, ଆଶ୍ଚର୍ଯ୍ୟ ହେଇଗଲେ, ସ୍ତମ୍ଭୀଭୂତ ହେଇଗଲେ, ଚକିତ ହେଇଗଲେ, ଇଏ କଣ ଏଇ ଘଟଣାଟା କଣ ସତ, ଇଏ କଣ ସମ୍ଭବ ହେଇପାରେ। ଅନ୍ୟ ମା ମାନେ ମଧ୍ୟ ସେଇ କୃପାମୟୀ ଦେବୀଙ୍କୁ ଅନୁସରଣ କରି ସେମାନେ ମଧ୍ୟ ସେଇ କଦଳୀ ବାହୁଙ୍ଗାକୁ କଳସିରେ ବାନ୍ଧିକି ସେର ପାଣି କାଢିବା ପାଇଁ ଗଲେ। ହାଏ ହାଏ ସବୁ ସର୍ବନାଶ, କଳସୀ ସମେତ ସବୁ କିଛି ପାଣିରେ ବୁଡିକି ଧ୍ୱଂସ ହେଇଗଲା ବା ନଷ୍ଟ ହେଇଗଲା। ହେଲେ ପ୍ରକୃତ କଥାଟା କଣ, ସେଇ ଜଳପୂର୍ଣ୍ଣ କଳସୀଟା ଗୋଟେ ସାଧାରଣ କଦଳୀ ବାହୁଙ୍ଗାରୁ କେମିତି ବାହାରି ଚାଲି ଆସିଲା, ଇଏ ଗୋଟେ ଆଶ୍ଚର୍ଯ୍ୟର କଥା। ଏହା କୃପାମୟୀ ଦେବୀଙ୍କର ହରିଙ୍କ ପ୍ରତି ଯୋଉ ଆକର୍ଷଣୀ ଶକ୍ତି, ଯୋଉ ଆଟାଚ, ଯୋଉ ସଂଯୁକ୍ତ, ସେଇଟା ହିଁ ସେଇ ଜଳପୂର୍ଣ୍ଣ କଳସୀକୁ ସେଇ ତାହାରି ଭିତରୁ ବାହାର କରି ଆଣିଲା। ସେ ତ ହରିଭକ୍ତ ଥିଲେ, ସଦାବେଳେ ହରିବଲ ହରିବଲ ବୋଲି ଜପୁଥାନ୍ତି, ତାଙ୍କର କଣ ହବ, ତାଙ୍କର ତ କିଛି ହବନି। ସେହି କୃପାମୟୀ ଦେବୀଙ୍କର କନ୍ୟା ହେଲେ କୃଷ୍ଣ ସୁନ୍ଦରୀ ଦେବୀ। କୃଷ୍ଣ ସୁନ୍ଦରୀ ଦେବୀ ମଧ୍ୟ ବାଲ୍ୟକାଳରୁ ହରି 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 ବୋଲି ଜପୁଥାନ୍ତି, ସେ ବି ମଧ୍ୟ ତାଙ୍କ ମାଙ୍କ ପରି ହରିଭକ୍ତ ଥିଲେ, ସେ ବି ମଧ୍ୟ ହରିବଲ ହରିବଲ ବୋଲି ଜପୁଥାନ୍ତି, ସେ ବି ନିଷ୍ଠାବାନ ଚରିତ୍ରବାନ ଏବଂ ଈଶ୍ୱର ଭକ୍ତି ପରାୟଣ ହରିଭକ୍ତି ପରାୟଣ ବ୍ୟକ୍ତି ଥିଲେ କୃଷ୍ଣ ସୁନ୍ଦରୀ ଦେବୀ। କୃଷ୍ଣ ସୁନ୍ଦରୀ ଦେବୀଙ୍କର ଚତୁର୍ଥ କନ୍ୟା ହେଲେ ମାତା ମନ୍ମୋହିନୀ ଦେବୀ। ମାତା ମନ୍ମୋହିନୀ ଦେବୀ ମଧ୍ୟ ପିଲାକାଳରୁ ଭାରି ହରିଭକ୍ତି ପରାୟଣ ଥିଲେ, ଈଶ୍ୱର ଭକ୍ତି ପରାୟଣ ଥିଲେ, ସେ ବି ଅତି ନିଷ୍ଠାବାନ ବ୍ୟକ୍ତି ଥିଲେ, ସେ ବି ମଧ୍ୟ ହରିବୋଲ ହରିବୋଲ ଜପୁଥାନ୍ତି। ସେ ପିଲା କାଳରୁ ଯେମିତି ଧ୍ରୁବ ଯେମିତି ତା ମା କତୁରୁ ଶୁଣିଲା ଯେ ଭଗବାନ ସର୍ବତ୍ର ଅଛନ୍ତି, ଆଉ ସେ ତା ମା କତୁରୁ ଶୁଣିଲା ଯେ ମୁନି ଋଷି ମାନେ ଭଗବାନଙ୍କୁ ଦେଖିଛ, ସିଏ ଚାହିଁଲା ଯେ ମୁଁ ବି ଭଗବାନଙ୍କୁ ଦେଖିବି। ତା ମନରେ ଗୋଟେ ଜିଜ୍ଞାସୁ ମନୋଭାବଟା ଆସିଲା, ମୁଁ ହରିକୁ କେମିତି ଦେଖିବି। ସେ ତେଣୁ ରାତିରେ ମାଙ୍କୁ କିଛି ଜଣେଇଲାଣି, ସେ ବାଡି ପଟ କବାଟଟା ଯେ ଖୋଲା ଥିଲା, ଚୁପ୍ କି ସୁଟ୍ କି ଯାଇକି ପଳେଇଲା ଜଙ୍ଗଲ ଭିତରକୁ, ଭଗବାନ କୋଉଠି, ଈଶ୍ୱର କୋଉଠି, ଭଗବାନ କୋଉଠି ଖୋଜିବା ପାଇଁ, ଯେ ଭଗବାନଙ୍କୁ ମୁଁ କେମିତି ଦେଖିମି। ସେମିତି ମାତା ମନ୍ମୋହିନୀ ଦେବୀ ମଧ୍ୟ ସେମିତି ଧ୍ରୁବଙ୍କ ପରି ହରିଙ୍କୁ ଖୋଜୁଥାନ୍ତି, ଯେ ହରି କୋଉଠି, ହରି କୋଉଠି, ଭଗବାନ କୋଉଠି ଅଛନ୍ତି, ଈଶ୍ୱର କୋଉଠି ଅଛନ୍ତି, ମୁଁ ଭଗବାନଙ୍କୁ କୋଉଠି ଦେଖିବି। ତାଙ୍କ ମନରେ ବି ସେଇ ଧ୍ରୁବଙ୍କ ପରି ଜିଜ୍ଞାସୁ ମନୋଭାବ ଥିଲା, ଓ ସେ ତାଙ୍କ ପିତା ରାମେନ୍ଦ୍ର ନାରାୟଣକୁ ପଚାରିଥାନ୍ତି ଯେ ମୁଁ ହରିଙ୍କୁ କେମିତି ଦେଖିବି, ହରିଙ୍କୁ ମୁଁ କେମିତି ଦେଖିବି। ରାମେନ୍ଦ୍ର ନାରାୟଣ ଜଣେ ନିଷ୍ଠାବାନ ବ୍ୟକ୍ତି ଥିଲେ, ଭକ୍ତି ପରାୟଣ ବ୍ୟକ୍ତି ଥିଲେ, ସେ ଚାକିରି କରିଥିଲେ, ଆଉ ସେ ବାଲ୍ୟକାଳରୁ ଆଜୀବନ ନିରାମିଷ ଖାଉଥିଲେ। ସେ ଠାକୁର ବହୁତ ଈଶ୍ୱର ଭକ୍ତ ଥିଲେ, ହରିଭକ୍ତ ଥିଲେ, ଏବଂ ମାତା ମନ୍ମୋହିନୀ ଦେବୀ ତାଙ୍କର ଆଈମା କୃପାମୟୀ ଦେବୀଙ୍କୁ ପଚାରୁଥାନ୍ତି ଯେ ମୁଁ ଭଗବାନଙ୍କୁ କେମିତି ଦେଖିବି। କୃପାମୟୀ ଦେବୀ କହିଲେ ଯେ ଦୀକ୍ଷା ନେଲେ, ସଦୀକ୍ଷା ଗ୍ରହଣ କଲେ, ସତନାମ ନେଲେ ଯାଇ ତୁ ଭଗବାନଙ୍କୁ ଦେଖିପାରିବୁ, ଭଗବାନ ନିଜେ ତତେ ଆସିକି ଦେଖାଦେବେ, ଯେମିତି ଧ୍ରୁବଙ୍କୁ ଦେଖା ଦେଇଥିଲେ ସେଇ ଜଙ୍ଗଲରେ ଧ୍ରୁବ ତପସ୍ୟା କରୁଥିବା ଅବସ୍ଥାରେ, ତତେ ବି ସେମିତି ଭଗବାନ ଦେଖାଦେବେ, ତୁ ଆଗେ ଦୀକ୍ଷା ନେ, ସତନାମ ଜପ କର, ସଧ୍ୟାନ କର, ତେବେ ଯାଇ ଭଗବାନ ବା ଈଶ୍ୱର ତତେ ଦେଖାଦେବେ। ଓ ମାତା ମନ୍ମୋହିନୀ ଦେବୀଙ୍କର ପିତା ରାମେନ୍ଦ୍ର ନାରାୟଣ ତାଙ୍କୁ କହିଲେ ଯେ ସ୍ୱପ୍ନରେ ହିଁ ଭଗବାନ ତତେ ଦୀକ୍ଷା ଦେବେ। ଏ କଥା ଶୁଣି ମାତା ମନ୍ମୋହିନୀ ଦେବୀ ଏକନିଷ୍ଠ ଭାବରେ ମାସ ମାସ ବର୍ଷ ମାସ ମାସ ଧରି ବସି ରହିଲେ, ଖାଇବା ପିଇବା ସବୁ ବନ୍ଦ ହେଇଗଲା,
कांदी कांदी प्रार्थना करी करी सोई पड़िले। स्वप्न रे देखिले अति सुठाम सुंदर और उज्जवल पुरुष मूर्ति, मुहरे लंबा पाचिला निश दाढ़ी, मुंडरे टोपी देले अति उच्चतम अनाहत नाद, आदि बीज सर्वोच्च बीज बा बीज मंत्र सतनाम। माता मनमोनी देवी दीक्षा हला, धन्या आपण माता मनमोनी देवी, धन्या आपण आकुल निवेदन बा आकुल प्रार्थना, एवं सही माता मनमोहनी देवी कोलमंडन करी 1295 साल 1888 मसीहा भाद्र 30 दिन सेप्टेम्बर मास 14 तारीख शुक्रवार दिन सकाळ 7:05 रे आविर्भाव होला युग पुरुषोत्तम दयाल ठाकुर परम प्रेम ऐसी ठाकुर अनुकूल चंद्रंकर। से ठाकुर जेते बेले जन्म नेले मां मूर्छा ही गले, ठाकुरंकर नयन जुगल रु से जो दिव्य आलोक छोटा बाहर थिला सेटा दूर दिग्बलय पर्यंत घर छपर को अतिक्रम करके दूर दिग्बलय पर्यंत पड़ीला। पद्मा नदी कूल जो मैंने नौका चालना करुले देखिले घरे निया लगी गला, समस्ते दौड़ी दौड़ी गले, शिवचंद्र चक्रवर्ती घरे निया लगी जाइछि, किंतु गला बेल को देखिले माँ मूर्छा हो पड़ी, शिशुपुत्र टी जन्म ग्रहण कर शिशुपुत्र टी खिलखिल कर हसुची एवं एपट सेपट एपट सेपट कर चाहूची एवं तार नयन जुगल रु सौ जो से जो दिव्य आलोक छटा बा दिव्य किरण बा दिव्य स्फुरण बाहर से स्फुरण टा घर छपर को अतिक्रम कर दूर दिग्बल पर्यंत पड़ रही। लोक मैंने समस्ते आश्चर्य हो गले। यही घटन रु प्रतीयमान हुए जे संतान जन्म ने कांदे, कांदिले प्रथम तार फुसफुस क्रिया कै मात्र एठार विपरीत क्रिया, संतान खिलखिल कर हसुची एवं संतान खिलखिल करी हसुची एवं तार नयन जुगल रु दिव्य आलोक छटा बारुची। यही घटन रु प्रतीयमान हुए जे ये कौन सी साधारण शिशु नुहे, ये होउचंती स्वयं परम पिता, स्वयं ईश्वर, स्वयं युग पुरुषोत्तम बा स्वयं भगवान, जहा कि देखा जाए कि माता मनमोहिनी देवी ओ कृपामयी देवी कृष्ण सुंदरी देवी यही तीन पुरुष साधना फल होउचंती स्वयं परम पिता। सही ठाकुर गोटे बाणी देले, हुआना जोगी हुआना ध्यानी गोसाई गोविंद जाइना हुआ, जजन जाज निष्ठ वृत्ति ना करले तुई किछि ही नुह ना सं इष्टार्थे जे करिबे दान क्यो नाही तार क्यो नाही। ठाकुर तां जीवन रे अनेक जन को उत्तीर्ण करैथिले, जेमिति तांको को देहु बड़ बड़ लोक मन आसतिले, महात्मा गांधी, चित्तरंजन दास, लाल बहादुर शास्त्री, बड़ बहुत बड़ बड़ लोक आसते। थे महात्मा गांधी 1925 मसीहा कथा कहूँ, जिते भारत छाड़ आंदोलन टा तो 1930 रही तारी पूर्व से महात्मा गांधी थे पेपर लिखी छपी थे भारत वर्ष बहुत बड़ बड़ लोक को देखी ठाकुर मान ठाकुर लोक मुझे भी देखी ना, तेनालीग पुरुषोत्तम पाखे मोर चीर प्रणाम चीर नमस्य। महात्मा गांधी कौन बहुत बड़ बड़ मनीषी मान ठाकुर विषय लिखी पेपर छपी थे ठाकुर मान थे स्कूल पढ़ुचन मुसलमान लोकटा मान बर्षा झड़े से स्रोतरे भासी जाऊ अल्लाह मत रक्षा कर अल्लाह मत रक्षा कर कहीके भासी जा स्रोतरे ठाकुर तार डाक शुणी हृदय प्राण अस्थिर उठुची मु मो भक्त को रक्षा करी। गुरुजी मना कले ना ना तू बर्षा जा ना बर्षा छाड़ी गला से मुसलमान लोक उद्धार कर घरे छाड़ दी निज भक्त से निज मान प्राण उत्सर्ग करदे भी प्रस्तुत। आगे कथा कहूँ मान कांधे गोटे बाज पक्षी आश्रय ना मान से गोटे एत पशु प्राण भी थे से समस्त को तो भल पाते मान से ठिया रही से पक्षी जीवा पर्यत आखी चली गला जाए घर को गले से उदार परायण व्यक्ति थे आम भी अनुसरण कर ठाकुर मालिकार गोटे बाणी थी मानने 600 वर्ष पूर्व पंच सखा समस्ते लिखी थे सखा जशवंत दास सखा अच्युतानंद दास सखा सखा जशवंत दास सखा अच्युतानंद दास सखा शिशु अनंत दास सखा जगन्नाथ दास सखा बलराम दास समस्ते मालिका शास्त्र पूरा वर्णना कर दी जाइंट स्वर्णाक्षर लिपिबद्ध कर दी जाइंट ठाकुर आसवा पूर्व देखी जा ठाकुर आसवे
ठाकुर आसिए बोली मालिकार वर्णना कर दीछी से कथा पूरा सत है से बाणी टा मुझे नीलामान हेब कीर्ति रही जीव अनुकूल नाम धरी देश विदेश रु भकत आसीबे सतसंग आश्रा करी सतसंग आश्रा करी हे सुजने सतसंग आश्रा करी सतसंग आश्रा करी हे सुजने सतसंग आश्रा करी सतनाम गोटी उतारी बोलीबे भकतंक हेब मेला शून्य मार्गे रही अच्युत देखिब पुरुषंक खेला पुरुषंक खेला हे सुजने युग पुरुषंक खेला पुरुषंक खेला हे सुजने युग पुरुषंक खेला अर्थात नीला मान हेब कीर्ति रही जीव अनुकूल नाम धरी नीला हब ये ठाकुर जो नीला मान कले एक कथा तो माणिक शास्त्र रे बहुत आगु वर्णना कर दीछि एवं सही कथा टा बे सत्य रे परिणत होला कीर्ति रही जीव ई जो ठाकुर जो नीला कले ता कीर्ति आज अमर ही कि नाही कि अति अमर ही कि ई कथा ना माणिकार वर्णना कर दीतिला अनुकूल नाम धरी ठाकुर एटी नाम होची ठाकुर अनुकूल चंद्र देश विदेश रु भक्त आसीबे सतसंग आश्रा करी ए जो आज सत्संग जो होची देश विदेश सब जो भक्त आसछन ठाकुरंकर आश्रय नौ जाओ देश विदेश रु भक्त आसीबे सतसंग आश्रा करी सत नाम गोटी उत्तारी बोलिबे भक्तंक हेब मेला ए जो आमे जो दीक्षा ग्रहण करूचु सस्तैनी नौ जो सतनाम ठाकुरंकर ग्रहण करूचु भक्त हेब मेला ए जो भक्तंक भिडौ अगर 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 खाली के सबड़ा तो भिडौ जे जो अधिवेशन रे देखो तो मालिकार वर्णना कर दिछि सत नाम गोटी उत्तारी बोलिबे भक्तंक हेब मेला शून्य मार्गे रही अच्युत देखिबो युग पुरुषंक खेला अच्युत आज नहा मरी जन से आकाश रे स्वर्ग धाम रे रही से देखुजन जो परम पुरुष ठाकुर अनुकूल चंद्र नीला टाक देखुजन अधे लोक आम संसार अद्भुत मालिका को विश्वास करन कि ठाकुर अनुकूल चंद्र को आम सीना दीक्षा नहीं देवी विश्वास करूजे अधे लोक तो विश्वास करूना मालिका को विश्वास करते मान मालिकार लेखाई तो ठाकुर भगवान ठाकुर अनुकूल चंद्र युग पुरुष सतम सर्व मान सर्वशेष अवतार सीए मालिकार तो पूरा से जो बाणी टा मुझे कहली तो मालिकार पूरा स्वर्णाक्षर पंचशखा लिपिबद्ध कर दी जाती तेणु कथा को आम मानी ठाकुर आश्रय नवा दरकार शरण नवा दरकार जजन जाजन इष्टवृत्ति सस्तनी सदाचार पालन करवा दरकार सर्वोपरि मु समस्त को अनुरोध करुच्ची विश्व जनता अनुरोध करुच्ची जे आपण मैंने ठाकुर दीक्षा ग्रहण करतु नाम जप करूँ दीक्षा निपतिर चरम सीमार पहुंची पारे आतरण को निहाप पाठ करूँ सबुदिन पाठ करूँ आपण हृदय जो सब द्वंद अच्छी सब दूर जो पंचसखा कम लोक आपने भावतुनि भगवान सहित एटाच संयुक्त मान से तपस्या करते मानते भविष्य क्या जानकी मैंने पंचसखा मिसिक मालिकार लिपिबद्ध कर जानी पारे साधना बल आपको किस हम ठाकुर आसबे एक तो आगु वर्णना कर जानले जो से जो पुरुषोत्तम आश्रय नहीं शरण नहीं तो जानले ना क्या जानले आम जो सर शरण साधना करवा जप करवा ध्यान करवा आम भी तो सरकम जानी पारा ना आमे भी तो दिव्य के नहीं पारा साधु सन्यासी पारे ये जो मुणीटा कहली सब प्रवृत्ति रत थके सब प्रवृत्ति थी निज पाखे काम क्रोध लोभ मोह मद आश्चर्य सब थी इष्ट कर्म लय मान सब प्रवृत्ति थी सत्वे प्रवृत्ति टाक इष्ट कर्म विनियोग करोगी से तो सन्यासी काल न तार भय काल मुंड नुई दिए काल न तार भय से तो जोगी तहारी कोई तो जोगी कह जाए तहारी कोई तो सन्यासी कह जाए ना कहे सन्यासी क्या कह बिल्क काट देने ये कर देने सन्यासी तो से कथा नुहे सब प्रवृत्ति थी सत्ते इष्ट काम करी कोई जोगी कहारी कोई सन्यासी कह तेणु परिशेष अनुरोध करुच्चे आपण मैंने दीक्षा ग्रहण करूँ सदीक्षा ग्रहण करूँ मु मोर वक्तव्य शेष कली भूल दिले क्षमा करेंगे वाहेगुरु सर्वे भवन्तु सुखिनः सर्वे सन्तु विरामया सर्वे भद्राणि पश्यन्तु मा कश्चित् दुःख भाग् भवेत् ओम शान्ति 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 इष्ट गुरु सार्थ रक्षा प्राण गेले तुई छाडिस ना सब पापे ते त्राण पावि तुई विशेष वाणी भूलिस ना जय गुरु जय गुरु।